မင်းမင်းနဲ့အန်ဒီတင်တော့အော်မင်းမင်းနဲ့အန်ဒီတင်အရွာထဲခဏသွားတယ်အခုဘိုက်စာနေမလားခင်ဗျအခုဟင့်ထည့်ပြီးမယ်နော်ညာမောင်ထပ်မထည့်ပြီးတော့ဘာမှမစားကိုကေတီပြောစရာရှိတယ်။ဂျာမန်နီစာရင်းနေလှုပ်ထွက်သွားပြီ။ကိုချက်နေမှာဘာရဲလုံနေလဲ။ဒီမှာအေးတယ်လေကိုရဲ့အေးလို့တင်းအထင်းဝင်နေလိုက်တယ်ဘာဖြစ်လို့ငါရဲ့ကိုပါအခြေအနေမှာလိုက်တော့ရှက်နေရကေတီအကိုအချစ်တယ်ဘာဖြစ်လို့အကွာကေတီအချစ်တယ်မမြင်ရလဲကေတီဆိုဘာဖြစ်လို့အတူတူပဲမြင်နေရလဲဟောကောင်မကေတီချက်ဘာရင်းများဘေးရရမြန်ပို့ပြီးတာနေလို့လေကိုကေတီမင်းကသူများအမြင်မှာတော့ပန်းနေတဲ့ပို့ပြီးပြည့်စုံတဲ့သူဖြစ်ကောင်းဖြစ်ဖြစ်နေလေဒါပေမဲ့ငါတို့တော့မဟုတ်အကိုကြိုက်တယ်လို့ပြောဒါပေမဲ့ကေတီအကိုကိုချစ်တယ်အကိုမရရအောင်လက်ထက်ယူမှာမင်းဟာတာပဲမင်းအတွက်ဘာအချင်းမှမရှိတဲ့ငါ့ကိုရတော့ဟင်ပါလို့ပါဟင်ငါခန္ဓာကိုလိုချင်တာအကိုအကိုစကားရကေတီကိုအရင်စော်ကားလုံးနေပြီနော်ကေတီမင်းကငါဆိုင်မှာလုံနေတယ်ညီမလေးတယောက်အနေနဲ့တော့ငါတခုပြောပြလိုက်မင်းကိုမင်းဂုံတိတ်ကရှိပြီးအဆင့်တန်းရှိတဲ့မိမတယောက်လို့သတ်မှတ်ထားရင်ဘာရှိရှိတဲ့သူရှောင်ရတယ်နားလေကိုရှင်းပြရတယ်နော်ကျွန်တော်မရှင်းရနဲ့ကျေးဇူးပြပေးဘာမှရှင်းမပြပါနဲ့ချစ်ကိုယုံနဲ့အာဒီမှာကိုလမ်းမစားဖို့အတွက်ချစ်ကိုကြိုက်တဲ့မုတ်တွေဝယ်လာပေးရချစ်ကိုပြောဖက်နားမောင်ချစ
The number you have dialed is currently unavailable. Please hold, please. This is your call for help. Please hold. ใจละมาเองนานนี่ดีละมาเนาะมาเนาะมาเอ็นจิตมองจะดังมาตีละบ่มาเองมาเลยมองเอ็นจิตอ่ะมาเนาะมองหน่อยอ่ะตัดตาเราเฮียละเลยเกี่ยวกับตัดตาละนานนี่ดี เซ็งบุญเนาะเซ็งบุญรู้ยังมั้งล่ะมองเอ๋มองมองเดี๋ยวได้ชื่อเดียวเหรอมองมองมองเพียวเสียดูสิเพียวรู้ยังมั้งเพียวลิงมองมองเพียวเสียดูสิเพียวมองเพียวเสียดูสิมองตอนนี้อาซาบิโอสายเปลี่ยนไปแล้วมั้งอ๋อเลยมองต้องรู้ละ ใช่มันเปลี่ยนได้แล้วมาเนี่ยรู้สึกเป็นรู้ยังมั้งมองมาเนี่ยมองรู้ไม่ใช่แบบเนี่ยเดี๋ยวได้ใจเนี่ยเราจะรอเพี้ยนแล้วมองเนี่ยมองชิดได้สุดดูสิอีมาขนาดเราเลยแบบที่ใครมีนี่บ้างเนาะมองเนาะจ้ะตามองต้องสวยกว่า อยู่ไม่รู้จักนะอ๋อมองดูได้ไม่รู้ว่ามาเองมาเป็นตัวอะไรเนาะมองดูดีกันดูว่าจะมามองไปนานมาชินเองไหมยากแค่ละอืมเอาไปจะทำมาอีกท่ามองไปนานมาแล้วมาแต่เต้ลูกชินเบ้มองตาเสียจังเลยนะอืมน้อยอะไรกันนอนนี่ดีละอย่างเลย ตาไอ้ตีละแกเถอะมิมิเนี่ยอันนี้ดีเนาะอ๋อมิมิเนี่ยอันนี้เดี๋ยวจะอะไรขนาดตัวเลย กูไปสานี่มะล่ะคิดดิกูเห็นแท้ไปมะเนาะได้มาทําไม่ได้หรอกไม่ได้สา给地表姐去，咱们得三年留他干了。